འོ་ར་དེ་ཙོགས་དེ་ནི་ད་ང་དང་ཐུགས་བསྐྱེད་ལ་མཛད་དེ་ལེ། ད་ལྟའི་དགྲ་ལྟ་བུར་སྣང་བ་ལའང་། སྔོན་གྱི་ཕ་མ་དྲིན་ཅན་ཚོ་ལ་དྲིན་ལན་གོ་ལོག་ཏུ་འཇལ་བས། དྲིན་ལན་ལོག་འཇལ་བྱས་པའི་ལ་གཡོག་རང་ལ་འཁོར་ནས་གནོད་པ་ཡིན་པས། འདི་ཐམས་ཅད་བདེ་བ་ཅན་དུ་སྐྱེས་ན་ཅི་མ་རུང་། ང་ལའང་མི་གནོད་ཁོ་ཡང་སྐྱིད་པས་དེ་ལྟར་འགྱུར་བར་ཤོག་ཅིག་ཟེར་ཏེ་ལེ། འོ་ད་དེ་ནི་ང་དང་ད་དག་ས་སྔོན་ལ་ཞུས་ཁན་ནང་བཞིན་ང་དང་ཐུགས་བསྐྱེད་མཛད་ཟ་ན་ལེ། དེ་ནི་རང་ཡིན་དེ་ནི་གཉེན་ཉེ་འབྲེལ་གྲོགས་མཛའ་བཤེས་ཕ་མ་སྤུན་ཟླ་ཡིན་ད་ཡིན། དག་ས་ང་དང་ཡིན་དེ་ནི་གནོད་པ་སྐྱེལ་ཁན་ནི་དགྲ་ཙོགས་ཤིག་ཡིན་ནའང་ལེ། འོ་ད་དེ་དགྲ་ཙོགས་མཐོང་ཅེས་པོའང་དེ་ནི་ཅི་བྱས་ཏེ་བྱུང་སྟེ་ནོག་ཟེར་ན་ང་དང་རང་ཡིན་དེ་ནི་ཚེ་རབས་སྔོན་མའི་ནང་ང་དང་ཕ་མ་དྲིན་ཅན་ཀུན་ལ་དྲིན་ལན་ལོག་འཇལ་བཅོས་ཁན་ནི་ལ་གཡོག་བྱས་ཏེ་ལེ། དེ་བོ་འཁོར་ཏེ་དེ་ནི་དག་ས་ང་དང་ཡིན་དེ་ནི་ཅིག་དགྲ་ཙོགས་ཤིག་གནོད་པ་སྐྱེལ་ཁན་ཙོགས་ཤིག་མཐོང་ང་ནོག། འོ་ད་དེ་ཀུན་ལ་དེ་ནི་ང་དང་བཟོད་པ་སྒོམས་ཏེ་གནོད་པ་སྐྱེལ་ཁན་ཀུན་ལ་དེ་ནི་གནོད་ལན་མ་བཅོ་བ་ལེ། འོ་ད་ཨི་ཚང་མའི་ཕིའ་དེ་ནི་ང་དང་སྨོན་ལམ་བཟང་པོ་ཞིག་བཏབ་སྟེ་ལེ། ད་ཨི་ཚང་མ་དེ་ནི་ང་གནོད་པ་སྐྱེལ་ཁན་ཀུན་ན་བདེ་བ་ཅན་ལ་སྐྱེ་ཤིག། གལ་ཏེ་བདེ་བ་ཅན་ལ་སྐྱེ་ཆ་ན་ལེ་ཁོའང་སྐྱིད་པོ་སོང་ལ་ངའང་གནོད་པ་ཡོང་ཅེས་ཅང་མེད་ཀ་ནོག་བསམས་ཏེ་ལེ། དེ་ཟུག་གི་དེ་ནི་ཐུགས་བསམ་བཟང་པོའི་ཐོག་ན་བཟོད་པ་སྒོམས་ཏེ། དག་ས་དག་ས་ང་དང་ཙ་པིག་ཞིག་ཧྲོ་ཁྲག་རླུང་ཉུང་ཉུང་ཞིག་ཡོང་ང་ནང་ལེ། དེ་ན་མ་ལ་འོ་ཟོ་སྤངས་ཏེ་བསམ་པ་བཟང་པོའི་ཐོག་ན། དེ་ནི་ཁོ་རྩོག་པོ་ཆ་ཞིག་ཁོ་སྐྱིད་པོ་མ་ཡོང་ཞིག་ཟེར་ར་ཙོགས་ལ་དེ་ནི་ང་དང་སྨོན་ལམ་ངན་པ་མ་བཏབ་པ་ལེ། ཕུགས་སུ་དེ་ནི་སྨོན་ལམ་བཟང་པོ་བཏབ་སྟེ་དེ་ནི་ཁོ་བདེ་བ་ཅན་ལ་སྐྱེ་ཤིག་ཟེར་ཏེ་སྨོན་ལམ་བཟང་པོ་སལ་ཐུབ་ན་ལེ། དེ་ནི་དེ་བོ་བསམ་གྱིས་མི་ཁྱབ་པའི་དེ་ནི་ང་དང་ཆོས་ཟབ་མོ་ཞིག་ཨ་སི་ལི་ང་དང་མི་ཚེ་སྟོད་ནང་དོན་དང་འགྱུར་ཤེས་སི་དེ་ནི་ཐུགས་བསམ་དྲག་པོ་ཞིག་གསུང་མེད་ཀ་ནས་དེ་ནི་བསམ་པ་གསེར་ཙོགས་ཤིག་ཡིན་ཀ་ནོག། འོ་ད་དེ་བསམ་པ་བོ་ལ་ཅི་ཞུ་ནོག་ཟེར་ན་ང་དང་སྔོན་བྱོན་ནི་སྐྱེས་ཆེན་དམ་པ་མང་པོ་ཞིག་གིས་མགྲིན་གཅིག་དང་དབྱངས་གཅིག་གི་ཚུལ་ལ་གསུངས་ཏེ་ཡོང་མི་རེ་བ་ལེ། བསམ་པ་བཟང་ན་ས་དང་ནམ་ཡང་བཟང་། བསམ་པ་ངན་ན་ས་དང་ནམ་ཡང་ངན། ཐམས་ཅད་བསམ་པ་དག་ལ་རག་ལས་པས། རྟག་ཏུ་བསམ་པ་བཟང་ལ་ནན་ཏན་བྱ་གསུངས་ཏེ་ལེ། ང་དང་བསམ་པ་རྟག་ཏུ་བསམ་པ་བཟང་ལ་འབད་པར་བྱ་གསུངས་ཏེ་ལེ། ང་དང་རྟག་པར་བསམ་པ་བཟང་ལ་འབད་པར་བྱ་གསུང་གོ་རང་ཡོང་ནོག། དེ་ཟུག་མཛད་དེ་ལེ་དེ་ནི་ང་དང་ད་དུས་རྒྱུན་དུ་དེ་ནི་ང་དང་དེ་ནི་བསམ་པ་བཟང་པོ་མཛད་དགོས་ཤེས་མ་ཁག་ཅན་ཡིན་ནོག། ད་དེ་བསམ་པ་བཟང་ངན་ནི་དེ་ནི་འགྲེལ་པ་ཙོགས་ཤིག་འདུག་སྟངས་ན་མ་མང་པོ་ཡོད་དེ་ནོག་པ། ཡིན་ནའང་དེ་ནི་མ་ཞུ་ཅེས་མང་པོ་ཞིག་ཆ་རུག་དེ་བས་མང་པོ་མ་ཞུ་བ་ལེ། ད་ཚང་མས་ཧ་མི་གོ་ཅེས་ཤིག་ཅང་མི་འདུག་བ་ལེ། བསམ་པ་བཟང་ན་ས་དང་ནམ་ཡང་བཟང་། བསམ་པ་ངན་ན་ས་དང་ནམ་ཡང་ངན། ཐམས་ཅད་བསམ་པ་དག་ལ་རག་ལས་པས། རྟག་པར་བསམ་པ་བཟང་ལ་འབད་པར་བྱ་ཟེར་ཁན་བོ་དམ་བཅའ་དྲག་པོའི་ཐོག་ན་ང་དང་དུས་རྒྱུན་དུ་དེ་ན་བོ་རང་ང་དང་ཐུགས་བསམ་སལ་ཅེས། དེ་ཟུག་གི་ཐོག་ན་ལེ་དེ་ནི་ང་དང་ཕ་མའི་དྲིན་ལན་འཇལ་ཅེས་ལ་ཐུགས་བསམ་སལ་ཅེས། ང་དང་ཕ་མ་ཟེར་ཁན་བོ་ཧ་ཅང་བཀའ་དྲིན་ཅན་བསམ་གྱིས་མི་ཁྱབ་པ་བཞུགས་ཏེ་ཡིན་ནོག། དེ་སོང་པ་སང་ལེ་དེ་ནི་ཕ་མའི་དྲིན་ལན་འཇལ་ཅེས་ལ་ཐུགས་བསམ་རྒྱལ་ལ་སལ་ཏེ་དག་ས་དངོས་སུ་ཕ་མ་བཞུགས་ཏེ་ཡོད་ཁན་ཀུན་ལ་ལེ་བདེན་པ་དེ་ནི་ཕ་མའི་དྲིན་ལན་འཇལ་ཅེས་ཟེར་བའི་ཀ་ཟུག་ཟེར་ཏེ་ཟ་ཞིམ་པོ་ཞིག་བཏང་སྟེ་ང་དང་ཕ་མ་ཐུགས་དགྱེས་ཤེས་འདུག་ག། གོན་ལག་ལག་མོ་ཞིག་སྐོན་ཏེ་ཕ་མ་ཐུགས་དགྱེས་ཤེས་འདུག་ག། སྤེ་ར་སྙན་པོ་ཞིག་ཟེར་ཏེ་ཕ་མ་ཐུགས་དགྱེས་ཤེས་འདུག་ག། དེ་ཟུག་ཟེར་ཏེ་ཕ་མ་ཐུགས་དགྱེས་ཤིག་དགོས་ཤེས་མ་ཁག་ཅན་ཡིན་ནོག་མོལ་ལ་ནོག། ཕ་མའི་དྲིན་ལན་འཇལ་དགོས་ཤེས་ཁག་ཅན་ཡིན་ནོག་མོལ་ལ། ང་དང་སངས་རྒྱས་བཀའ་དྲིན་ཅན་ནའང་དེ་ནི་མ་ཡུམ་བོ་དེ་ནི་ལྷ་ཡུལ་ལ་བཞུགས་ཏེ་ཡོད་པའི་སྐབས་ལ་ལེ། དེ་ནི་ཨ་མ་ལེ་དྲིན་ལན་འཇལ་ཅེས་ཟེར་བའི་ལྷ་ཡུལ་ལ་ཕེབས་ཏེ་དེ་ནི་ཆོས་གསུངས་ཟེར་ཁན་ནི་ལོ་རྒྱུས་དེ་ཟུག་སངས་རྒྱས་བཀའ་དྲིན་ཅན་ནས་ཟུག་མཛད་དེ་འདུག་བ་ལེ། དེ་མ་ཚད་པའི་ལེ་ང་དང་སྟོང་གསུམ་གསེར་གྱིས་བཀང་ནའང་དེ་ནི་ཕ་མའི་དྲིན་ལན་འཇལ་ཐུབ་ཅེས་མེད། དེ་ནི་དཀའ་བ་སྤྱད་དེ་ལེ་ང་དང་ཕ་མ་གཉིས་ཀ་དེ་ནི་ཕྲག་པ་གཡས་གཉིས་ཀ་རྒྱབ་བ་སྐོར་ཏེ་དེ་ནི་ང་དང་འཛམ་གླིང་སྐོར་ར་བཏང་ནའང་དེ་ནི་ཕ་མའི་དྲིན་ལན་འཇལ་ཐུབ་ཅེས་ཁག་པོ་ཡོད། དེ་ནི་ད་ཕ་མའི་དྲིན་ལན་འཇལ་ཅེས་སི་ཐབས་པོ་ཅི་ཡོད་དེ་ནོག་ཟེར་ན་ལེ། དེ་ནི་ང་དང་རང་ཡིན་དེ་ནི་ཆོས་རྣམ་པར་དག་པ་ཞིག་བསྒྲུབས་ཏེ་བསམ་པ་རྣམ་པར་དག་པའི་ཐོག་ན་ལེ། དེ་ནི་ང་དང་དགེ་བ་རྒྱ་ཆེན་མོ་ཞིག་བསྒྲུབ་ཐུབ་ན་ལེ་ཕ་མའི་དྲིན་ལན་འཇལ་ཐུབ་ཅེས་ཡིན་ནོག། དེ་མ་གཏོགས་པའི་དེ་ནི་ང་དང་ཕ་མའི་དྲིན་ལན་འཇལ་ལན་ཟེར་ཅེས་མ་ཁག་པོ་ཡིན་ནོག་མོལ་ནོག། དེ་ཡིན་ཀ་ནས་འཇལ་ཏེ་ལེ་ད་དག་ས་ང་དང་དངོས་སུའང་དེ་ནི་ཕ་མ་ཞབས་ཏོག་རྒྱལ་ལ་ཞུ་ཅེས་པོ་མ་ མ་ཁག་ཅན་ཡིན་ནོག། ང་ཏང་མི་མང་པོ་ཞིག་གི་ཕ་མ་བཞུགས་ཏེ་ཡོད་དེ་དུས་ལ་ལེ་ཕ་མའི་དྲིན་ལན་མ་ནི་མ་བསམ་པ་ནང་མེད་ཅོ་ཅེས་དང་ཁ་ལན་ཚིག་ལན་ལོག་ཅེས་དང་དེ་ནི་ཕ་མའི་སྟུག་ཕམ་བཅུག་ཅེས་དེ་ཟུག་མང་པོ་ཞིག་ཡོང་འདུག་ཨ་ལེ། འོ་ད་དེ་ཀུན་མཛད་དགོས་ཤེས་མ་ནོག། ཐིག་ན་མེད་ཀ་ནས་ང་ཏང་ཉེས་པ་ཆེན་མོ་སྡིག་པ་ཆེན་མོ་ཚེ་རབས་མེད་ཚེ་རབས་སྡུག་བསྔལ་མྱོང་ཅེས་སི་རྒྱུ་འགྱུར་ཅེས་སི་འཇིགས་པ་ཡོད་ཀྱག། ཕ་མ་ཞབས་ཏོག་རྒྱལ་ལ་བཅོས་ཏེ་ཞུ་ཐུབ་ན་ལེ་དེ་ནི་ཚེ་རབས་མེད་ཚེ་རབས་དེ་ནི་བདེ་བ་ཐོབ་ཅེས་དང་ལྷག་པར་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ཁོ་རང་བོ་དེ་ནི་ཕ་མའི་དྲིན་ལན་འཇལ་བའི་ཐོག་ན། རང་གི་ད་ལྟའི་ཚེ་འདིའི་ཕ་མའི་གཙོ་བྱས་པའི་ནམ་མཁའི་མཐའ་དང་མཉམ་པའི་སེམས་ཅན་ཚང་མའི་དེ་ནི་དྲིན་ལན་འཇལ་ཅེས་སི་ཐུགས་བསམ་གསལ་ཏེ་བརྩོན་འགྲུས་དྲག་པོའི་སྒོ་ནས་ཆོས་དགེ་བ་རྣམ་པར་དག་པ་ཞིག་བསྒྲུབས་ཏེ་ཉམས་ལེན་མཛད་ན་མ་གཏོགས་པའི་དེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་ཐབས་ཤིག་མ་ནི་མེད་ཀ་ནོག་གསུངས་ཏེ་ཡོད་དེ་ནོག། དེ་སོང་པ་སང་ད་དག་ས་ང་ཏང་དེ་ནི་ཕ་མ་བཞུགས་ཏེ་ཡོད་མཁན་ཀུན་ནི་ལེ་ཕ་མའི་དྲིན་ལན་འཇལ་ཅེས་སི་ཕི་དེ་ཟུག་ཐུགས་བསམ་གསལ་དགོས་ཤེས་ཁག་ཅན་ཡིན་ནོག་མ་གཏོགས་པའི་དེ་ནི་ཕ་མ་ཞབས་ཏོག་ཞུ་ཟེར་ཅིག་དང་དེ་ནི་ང་ཏང་ཨ་ངོ་ནས་རྐུན་མ་རྐུས་ཨི་ངོ་ནས་རྐུན་མ་རྐུས་དེ་ནི་དཀོར་ནག་བྱུང་རྒྱལ་དུ་སྤྱོད། འོ་ད་ང་ཏང་དེ་ནི་དཀོར་ཟས་འདྲ་མི་འདྲ་དེ་ནི་ང་ཏང་གཞུང་གི་དེ་ནི་དཀོར་ཟས་ཡིན་འགྲོ་ཡང་མིན་ན་དགེ་འདུན་ནི་དཀོར་ཟས་ཡིན་འགྲོ། འོ་ད་དེ་ན་ཙོགས་ལ་དེ་ནི་དཀོར་ཟས་མང་པོ་ཞིག་བསྡུས་ཏེ་ཕ་མ་དེ་ནི་དྲིན་ལན་འཇལ་ལ་ཟེར་ཏེ་ང་ཏང་བསམ་བློ་བཏང་ན་ནི། དེ་ནི་མ་ཉེས་པ་ཆེན་མོ་ཡིན་ནོག། དེ་ནི་ཕ་མ་དཀོར་ཟས་བཏང་ཅེས་དང་ཕ་མ་རྐུན་ནོར་དང་དེ་ནི་དེ་ཟུག་གི་དེ་ནི་མང་པོ་སོ་མཁན་ཅོ་ན་ནི་དེ་ནི་ཕ་མ་དེ་ནི་ཁྲོ་ཆུ་ཁོལ་མ་བླུད་མཁན་ཙོགས་ལ་དེ་ནི་མ་ཉེས་པ་ཆེན་མོ་ཡོད་དེ་ནོག། དེ་ཙོགས་ཅོ་ཆོག་ཅེས་མ་ནོག་ཧེ་གསུངས་ཏེ་ནོག། ད་དེ་ཟུག་གི་ཐོག་ནས་ཁེ་ཉེན་ཤེས་པའི་ཐོག་ནས་ལེ་ད་ང་ཏང་ཚང་མས་ཐུགས་བསམ་པོ་ཅི་གསལ་དགོས་ཤེས་ཡིན་ནོག་ཟེར་ན་ལེ། འོ་ད་ནམ་ཡིན་ན་ང་ཏང་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་མ་ཟེར་ཏེ་ལེ་སེམས་ཅན་ཚང་མ་མར་ཤེས་པ་དྲིན་དྲན་པ་དྲིན་ལན་གསབ་པ་གསུམ་གྱི་ཐོག་ན་ང་ཏང་ཐུགས་བསམ་རྒྱལ་ལ་ཞིག་གསལ་ཏེ་ལེ་དེའི་ཐོག་ན་དེ་ནི་ང་ཏང་འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཚང་མའི་དོན་ལ་དེ་ནི་ཆོས་རྣམ་པར་དག་པ་ཞིག་དེ་ནི་སྒྲུབ་ཅེས་སི་ཐུགས་བསམ་གསལ་ལ་མཛད་ཐུབ་ན་དེ་ནི་ང་ཏང་ཆོས་པོ་ཡང་དག་པ་ཞིག་ཚད་ལྡན་ཞིག་འགྱུར་ཅེས་སི་ཕན་ཐོགས་ཡོད་དེ་ནོག། ད་ང་ཏང་ཚང་མས་ཐོ་རེ་ནས་ཕར་ལ་ང་ཏང་བདེ་སྨོན་དེ་ནི་ཞུ་ཅེས་སི་རེ་བ་ཡིན་ནོག། དེ་སྐྱོད་པ་སང་དེ་ནི་བདེ་སྨོན་ས་ནས་དུས་ལ་འོ་ད་དེ་ཐུགས་བསམ་པོ་བརྗེད་མ་བཅུག་པ་ཚང་མས་ཐུགས་ལ་བཞག་ག་མཛད་ཅིག་ཞུ་ཅེས་ཡིན། དེ་ནི་དེ་རིང་གི་དེ་ནི་ཆོས་མཚམས་པོ་ཨི་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།